KNU ထံယဲခန့်ယဲ စမၤလၢဃိဒီးမၤထံယဲခန့်ယဲ ရှါထၢၣ်အံၤ ထီၣ်ဘၣ်စမၤစၢၤတနိၣ်စမၤလိဂဲၤ ထံယဲခန့်ယဲ စမၤလၢကဲခိၣ်ကဲနၢ်ဂီၢ် International Humanitarian Law, IHL ဒဲး Sex, Violence and Gender Discrimination စမၤလိယီၤ စးထီၣ်လၢလါယူၤ 24 သၢ ထဲထီၣ် 26 သၢ မုၢ်နံၤ 3 သၢ ဃိဒီးမၤဝ့ၢ်လၢ ထဲခၢၣ်ပယၣ်ခၢၣ်စၢၣ်ကလၢလၢနီၣ်အတၢ် KNU ဘိးဘၣ်တ့ၢ်အသိး ပတ့ၢ်ဘၣ်နီၣ်လီၤ. စမၤလိဘၣ် KNU ပပၢၤလၢစနၢ် ပဒိၣ်စီၤကွဲးထွန်းဝင်း ထံယဲခန့်ယဲ စမၤလၢခိၣ်နၢ်ခိၣ် ပဒိၣ်စီၤတီနံၤ ဂဲၤထၢၣ်ဃိလၢ ချဲမၢလၢစၢဂီၢ် အလၢ KNU အဖၢလၢစမၤလၢ 12 လၢဖၢ စမၤလၢနရဲခိၣ်လဖးဒဲး ရိခိၣ်နၢ်လဖး ဖျိစုစဖီဖျ့ဂဲၤသုးမုၢ် KNLA ဖျိစုစပဒၢစၢဂဲၤသုးအဖု KNDO ဖျိစုဒုးယၢဖုအဖု KNPF ရှါနုာ်လၢလဖးထီလၢအဂၤ 30 ဘျဲၣ် ဂဲၤထၢၣ်ဃိလၢကငါစၢနီၣ်အတၢ် ပတ့ၢ်ဘၣ်နီၣ်လီၤ. စမၤလိဝဲထၢၣ်မုၢ်နံၤနီၣ် ပဒိၣ်စီၤတီနံၤယီၤ ထီၣ်လၢယၤ ပကတၢၢ်ထၢၣ် ဖဲရၢခၢၣ်စၢၣ်ကီၢ်အဖၢ ခၢၣ်တူၢ်လၢအလၢသိး ပၢ်ဝ့ၢ် ပလၢဝၢဖၢ လၢဝၢလဖးယီၤ အသွံၣ်အထံးလၢဃ့ဒဲး ကဃိဒီးပၢထၢၣ်ကန့ၢ်အဂၤ ခွဲးလၢထၢၣ်ကန့ၢ် ပနီၣ်အီၤတနိၣ်အတၢ်ဖျီလဖးကန့ၢ်အဂၤ လိဝ့ၢ်နီၣ်လီၤ. ဆၢသိး ကလီဖိထွ့ၣ်ရှါထၢၣ်အံၤထီၣ်ဘၣ်ဂီၢ် ထံယဲခန့်ယဲတနိၣ်လဖးယီၤမှဲ လီဖိထွ့ၣ်ဝ့ၢ်အဂၤ လိဝ့ၢ်အဂၤ အဝ့ၢ်လီၤနီၣ်လီၤ. KNU ယီၤ စဒိးစခါအဖၢ လီဖိထွ့ၣ်အီၣ်က့ၤပာ်ကၢဝ့ၢ် ထံယဲခန့်ယဲတနိၣ်ဂီၢ် ကပဒၢဝ့ၢ် ခမျၢၢ်လၢဝၢပူၤသံအဖၢခိၣ် လုၢ်ခၢၣ်ဖးစမါသံမုၢ်ရၣ်ယီၤအဂၤ ပမုၢ်ဒဲဖုသးအဖၢခိၣ် ကပဒၢဝ့ၢ် မၤစီၣ်မၤနၢၤ စၢမိၢ်ဖးအဂၤယီၤ ကျိစိဃုာ်ဒီးမၤဝ့ၢ်ဂီၢ် အဝ့ၢ်သံသိးအဖၢလၢလဖးယီၤ ဖဲအံၤစမၤလိ မၤထၢၣ်ထီၣ်အံၤသွံၣ်ထံး စထံးလၢဒီးလၢလဖး ကိးထီၣ်ဒ့ၣ် ဃုာ်ဒီးမၤအံၤဝ့ၢ်နီၣ်အတၢ် KNU ဘိးဘၣ်တ့ၢ်ဝ့ၢ်အသိး ပတ့ၢ်ဘၣ်နီၣ်လီၤ.